ሰላመትና ትከበቶ ትረይም ወቅሩብ እንደገኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አኽባር ትቀድም እግልኩም። ሰልፍ ህዬ ለዐባየ አርእሱም። 36 መዋጥን ኮሮና ቫይረስ ክም ረክበዮም ተአከደ። ዝላም ዲብ መአሰሳት ንዋይ ወሐርስ መደረት ክም ተአጀሬ። ስካን ምዴርየት ሐጋት እት በራምጃት ዐማር ክም ከድሞ ሸርሐ። ሩስያ እግል አፍጋኒስታን ሰዳይት ክምሰል ወደአት አመረት። ርኢስ ሄይቲ ሊሊት እብ ሱልሓም ክምሰል ትቀተለ ለዐድ አከደት። አውስትራልያ ገሽለት ኮቪድ እግል ትክረዕ መኔዕ ቀረረት። አርእስ ለአኽባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ዮም 7 ጁላይ እት መራክዝ ክልኩል አቃሊም ምግብ፣ ጋሽ በርካ፣ ዐንሰባ ወግብለት እበ ገብአ መርመራ፣ 36 መዋጥን ኮሮና ቫይረስ ክምሰል ረክበዮም ተአከደ። ምን እሎም 13 ዲብ አስመረ አቅሊም ምግብ፣ 11 ዲብ አቅሊም ጋሽ በርካ፣ በህለት ሰማን ዲብ ዐሊ ግድር፣ ሰለስ ዲብ አዴበራ፣ ስዕ እት ከረን አቅሊም ዐንሰባ ወሰለስ ዲብ አቅሊም ግብለት፣ በህለት ኦሮት ዲብ ዐዲ ቀይሕ፣ ኦሮት ዲብ ደቀምሐረ ወኦሮት ዲብ ኮዓቲት ክልኩላም ለጸንሐው ቶም። እሊ ክእነ ዲብ እንቱ፣ ዲብ እስብዳልያት አቅሊም ምግብ መርዐየት ገብእ እግሎም ለጸንሐው ክልኦት መዋጥን ወድ 84 ሰነት ወወድ 68 ሰነት ሞተው። እብ አሳስ እሊ፣ ዓም ብዝሔ ለኮሮና ቫይረስ ለረክበዮም መዋጥኒን 6224 ባጽሕ ሀላ። 5808 ምኖም እንደ ሐየው ለትሳርሐው፣ 27 ለሞተው፣ 389 እስክ ለሐን መርዓየት ለህለው ቶም። እት ደገጊት ኮርባርያ ወአድግና ሙዴርየት ደቀምሐረ ዲብ ዮም 6 ጁላይ ባዘልመት ዝላም እብ በረዳ ወዛህፈታ ዲብ መአሰሳት ንዋይ ወሐርስ መደረት ወዴት። እባ ብቆት ናይላ ጠቢዐት ዲብ ኮርባርያ መብና ወዕጨይ መድረሰት ምግባይት ደረጀት ናቅፋ ልትደመር ዲብ ሀላ፣ ዝንክ ሰለስ ፈስል ዐባይ መአሰሰት ሐሊብ ኮርባርያ ህዬ ትመልጠጣ። ዲብ አድግናመ ዝንክ ሐምስ ፈስል መድረሰት መንብታይት ወሰለስ መስከብ ሙደርሲን ልትመልጠጥ ዲብ ሀላ፣ አክትበት ብዙሕ ወብዕድ መራጅዐት ክምሰል ከርበ፣ ዲብ አብያት ሰከንመ መደረት ክምሰል ጀሬት ወኪል ኤሪና ሐበረ። እምበል እሊ፣ እብ ዓመት 10 ረአስ ምን ዐጣል ወአባግዕ፣ 17 ረአስ ምን ሐ መይት ዲብ ሀላ፣ አርበዕ ሞተር ማይ ሐርስ ዲብ ዔላት ደፈና ወሰር ሄክታር ሐምሌ ምን መንፈዐት በረ ገብአ። ሙዲር ሙዴርየት ደቀምሐረ አሰይድ የማነ አበራ፣ ለደማር ለጀሬት እቱ አካናት ሐቆ ለበጽሐ፣ እዳረት ሙዴርየት ደቀምሐረ ሐድ ቅድረታ ሰዳይት ክምሰል ወዴ ገለድ በይአ። ስካን ሙዴርየት ሐጋት ዲብ ድዋሮም ልሰርገል ለሀላ በራምጃት ዐማር እብ ዓመት፣ አፊሖት ክዳማት እጅትማዕየት ህዬ ፍንቲት እግል ልደቀብ ምኖም ለልጠለብ ክምሰል ወዱ ሸርሐው። እብ አሳስ ሐብሬ እዳለት ለሙዴርየት ዝያድ 85 ምእታይት ምን ስካን መትነፈዐት ክዳማት ማይ ጽሩይ ክምሰል ገብአው፣ ምን ረውዳተ ስካላይ ደረጀት ለለአደርሳ 38 መድረሰት ክም ሀለያ፣ ወሐተ እስብዳልየት መዓያ፣ ስስ ዕያደት ወክልኤ ንቅጠት ዓፍየት ዲብ ሽቅል ክምሰል ሀለያመ ተአመረ። ምናታ ገሌ ደገጊት እብ ሰበብ መሻክል ፈኒ ወናይ እዳረት ነዋቅስ እተ ክምሰልሁመ ንቃስ ሐን እርድ ለሀላ ማይ መጋድዐት ሳድፈን ክምሰል ሀላ እንደ ሐበረት ለእዳረት፣ ስካን ዲብ መትነፈዖት ግዱዓም እግል ልግብኦ አትፋቀዳ። ከደማት መዋሰላት ወእትሳላት እበ ከስስ ዲብ ረአስ ለዐለ ክጡጥ ሐዳይስ እንደ ትወሰከ፣ ለልትሐመድ ክዳማት ለህይብ ክም ሀላ፣ መአሰሰት መዋሰላት ሐራት ዲብ ሐልፈ ወሬሕ ክል አምዕል ምን ወአስክ ሐጋት አስመረ ከጥ ዱቅሪ እንደ ከስተት፣ ክድመት ክም አንበተት፣ መብዝሐም ስካን ህዬ መትነፈዐት ከጥ ተለፉን ሞባይል ገብአም ክም ሀለው ለሐብሬ እብ ተውሳክ ለአፍህም። እት ሙዴርየት ሐጋት ዐማር ጀራዲን እግል ቲዚድ ጅህድ ገብእ ክምሰል ሀላ፣ ሐረስቶት ዲብ ሕፍዘት ማይ ወትርበት ኬዋ ክምሰል ሰርግሎ፣ እስክለ ህዬ ዝያድ 255 ኪሎ ሜትር አክረት ክምሰል ሸቀ ተአመረ። ፈርዕ ዓዳት ወርያደት አቅሊም ምግብ ምስል ናዲ ርያደት ተስፋ እንደ ተዓወና ለነዘመዩ ዲብ ጠወሮት ርያደት ምስኩናም ለረከዛ ማሕበር ጎማት ዲብ ዮም 6 ጁላይ ገብአ። እተ ናይ ሐተ አምዕል ማሕበር ጎማት አግቡይ እዳረት ርያደት ወመቅደረት ነዘሞት ርያደት ምስኩናም እግል ልግበእ እሉ ለቡ መትሐሳር፣ ርያደት ዲብ ጸማይም ወሕጁባም፣ ርያደት ዲብ ኦቲዝም ወዳውን ሲንድሮም ወርያደት ዓዳት ዲብ ምስኩናም ለልብል ውራቅ በሐስ እብ ሰብ መቅደረት ቀደመ። ርኢሰት ናዲ ርያደት ተስፋ አሰይዳ ትብለጽ ተወልደ ዲብ አስመዐተ ከሊመት፣ ናዲሆም ዲብ ርያደት መስኩናም ለቡቱ ተጃርብ እንደ ዘክረ፣ ዲብ ሰነት 2018 ለትነዘመ ሳምን ለአተላሌት ጅግራ ለአከደት ታንየት ዲብ ሕሳብ እንደ አቴት፣ ምስለ ትከስሶም ሰብ ሽርከት ጀህት ተቅይም እንደ ገብአ፣ ምስኩናም ርያድይን ምን እብ ደረጀት መዳርስ ለትገብእ ጅግራ ወኬን እግል ለአተላሌ አርድየት አጥፍሖት ምህም ሰበት ቱ፣ ምስል ፈርዕ ዓዳት ወርያደት መሽሩዕ እት ብጉሳም ክምሰል ሀለው አብርሀት። መስኡል ፈርዕ ወዓዳት ወርያደት አቅሊም ምግብ አሰይድ እንድርያስ አስመሮም እብ ጀህቱ፣ ርያደት ምስኩናም ለትወጅብ አክሰአት ረአስ ማል ለኢገብአት እታ ክምሰልታ እንደ ሐበረ፣ ብግስት ለህሌት ድራሰት እብ ሕስር ዛይድ እግል ልትከደም እታ ክምሰልቱ እንደ ሸርሐ፣ ለነዝሞ ጀህት ዝያድ እግል ለአተላሉ ትፋነ። እት ሙዴርየት ድገ እዳራት ደዋይ ሐወሻይት ወጅሜል ለትሰርገለት መዓያ ለትመረሐ ነዳፈት ድዋር ዲብ ዳፍዖት ሕማማት ዐደዮ ለትትሐመድ ፍገሪት ክምሰል ትረከበት ምነ ተአመረ። ቀደም እላ ዲብ እዳራት ደዋይ ዐሼ ከለሚን፣ ሎኬች ወግርጅናይ እባ ትሰርገለ ወራታት መዓያ ለትመርሑ በራምጃት ነዳፈት፣ አብያት ሰከን፣ መአሰሳት ደያነት፣ መዳርስ ወብዕድ ምስትረሓት ክምሰል ዳለ እግሉ፣ ዲብ አድመኖት ዓፍየት መጅተማዕ ፍገሪት ሰኔት ክምሰል ትረከበት ምኑ ወኪል ውሕደት ከደማት እጅትማዕየት ዲባ ሙዴርየት አሰይድ ስምኦን የማነ ሸርሐ። መስኡል መታብዐት ነዳፈት ድዋር አቅሊም ጋሽ ባርካ አሰይድ ዐብዱ ያዕቆብ፣ ዲብ ኩሉ ሙዴርያት እብ መዓያ ለትመርሐ በራምጃት ነዳፈት መጽእ ለህላ ተቅይር ተአምርታ ናይላ ሳብቅ ለህላ ፈህም ክምሰልቱ እንደ ዘክረ ሄኔ፣ አተላላዩ ደማነት እግል ተህለ እግሉ አትፋቀዳ። 10 እዳረት ደዋይሕ ለባ ሙዴርየት ድገ 35,000 ስካን ነቡረ። ከበር እስትሽሃድ። ገዲም ሙናድል ካፍል ሙሳ ሰለሙን እብ ሕማም ማለ አተሉት 6 ጁላይ ዲብ 76 ሰነት ምን ዕምሩ እብ ሕማም ዲብ አስመረ አስተሽሀዳ። ሰነት 1975 ዲብ ጀብሀት ተሕሪር ኤረትርያ ለአልተሐቀ ገዲም ሙናድል ካፍል ሙሳ፣ ዲብ መደት ገድላ ስላሕ ዲብ በትፈናተ አቅሳም ናይለ ተንዚም ከድም ሐቆለ ጸንሐ። ሐቆ ሕርየት ዲብ ሰነት 1992 ዲብ ጀብሀት ሸዕብየት ተሕሪር ኤረትርያ ተሓበረ። አስክ ሰነት 1998 ዲብ ሙፈወድየት ደስቱር፣ ውዛረት እዕላም ወርዝቅ በሐር ከድም ሐቆለ ጸንሐ። እት ሰነት 1998 ዲብ ውዛረት ሕኩማት አቃሊም እንደ ትየመመ፣ እብ ደረጀት መመቅርሓይ ሽቅል ወሙዲር ሙዴርየት ዐዱ ወሸዕቡ እብ መሰባል ለከድመ ምሔርባይ ቱ። ሙናድል ካፍል ሙሳ ሰለሙን በዐል ፈራዕ ወአብ ሰቡዕ ውላድ ቱ። ዐደት ቀብሩ ህዬ ማለ 6 ጁላይ ሰዓት 4 አልዐስር ዲብ መቅበረት ሹሀዳ አስመራ ገብአት። እዳረት አቅሊም ዐንሰበ እብ እስትሽሃድ ገዲም ሙናድል ካፍል ሙሳ ሰለሙን ሐዘና ዲብ ሸርሕ፣ እግል ዓኢለቱ ናይ ግድለ መልህያሙ ኤማን ወሰብር ትተምኔ። አዜማ ከበር እስትሽሃድ። ገዲም ሙናድል ዶክተር ገብረማርያም ጸሃየ ዲብ ዮም 5 ጁላይ ዲብ 76 ሰነት ዕምሩ እብ ሕማም አስተሽሀዳ። ሰነት 1975 ዲብ ጀብሀት ተሕሪር ኤረትርያ ለአልተሐቀ ወዲብ ሰነት 1977 ዲብ ጀብሀት ሸዕብየት ተሕሪር ኤረትርያ ለተሓበረ ገዲም ሙናድል ዶክተር ገብረማርያም ጸሃየ፣ ቀደም ሕርየት ወሐቆ ሕርየት እብ ምህነት ዓፍየት ዐዱ ወሸዕቡ እብ መሰባል ለከድመ ምሔርባይ ቱ። ገዲም ሙናድል ዶክተር ገብረማርያም ጸሃየ በዐል ፈራዕ ወኦሮት ለዋልድ ቱ። ዐደት ቀብሩ ህዬ ዮም 7 ጁላይ ሰር አምዕል ዲብ መቅበረት ሹሀዳእ ዐዲ ኳላ ገብአት። ውዛረት ድፋዕ እብ እስትሽሃድ ገዲም ሙናድል ዶክተር ገብረማርያም ጸሃየ ሐዘና ዲብ ሸርሕ፣ እግል ዓኢለቱ ወናይ ግድለ መልህያሙ ኤማን ወሰብር ለህበኩም ትብል። ሓይሳም መተቅብለትነ ሐቆ እለ መትዓደይት ህዬ አክባር ካርጅ። ሓለት አምን አፍጋኒስታን ክም ሻቀለታ ለተሐብር ሩስያ፣ ለዐድ ለተአትሐዘ ሰዳይት እግል ቲደ እግላ ዱሊት ክምሰል ህሌት አትአመረት። እሊ ለከስስ ተቅሪር ብና፣ ተፋሲል ሄነ ምን አድም ሳልሕ አቡ ሐሪሽ። ሓለት አምን አፍጋኒስታን ክምሰል ሻቀለተ ለተሐብር ደውለት ሩስያ፣ እግል አፍጋኒስታን ለተአትሐዘ ሰዳይት እግል ቲደ እላ ዱሊት ክምሰል ህሌት አትአመረት። ሩስያ እሊ ለሸርሐት፣ ሐሽም ጣሊባን ዲብ ዴሽ ሕኩመት አፍጋኒስታን ልትዐወት ክምሰል ሀላ እተ ልትሐበር ዲብ ለሀለ ወክድ ቱ። ፍንጌ ክልኤ ለጀሀት እበ ገብእ ለሀለ ሐርብ፣ አስክ እላ ሐድ እልፍ ለገብአ ዐሳክር አፍጋኒስታን አስክ ግዋሬ ደውለት ታጃክስታን ክምሰል ሀርበው ልትሀደግ ሀላ። ለተጠውራት ወለተየልሉ፣ እግል አምን አፍጋኒስታን ሌጠ እንዴ ኢገብእ፣ ዲብ ብዕዳት ናይ እስትራተጅየት ሰብ ሽርከታመ ፈርሀት ክምሰልቱ ለሸርሐት ሩስያ፣ ዲባ አፍጋኒስታን ወታጃክስታን ለለአትሓድድ ድዋራት መዐሳክር እግል ተአስስ ክምሰል ትቀድር ሐበረት። ምናተ ሕኩመት አፍጋኒስታን ጠለባት ሩስያ እበ ከስስ ለሀበቱ ሐብሬ አለቡ። ዲብ አፍጋኒስታን ዝያድ 20 ሰነት ለወዳ ዴሽ ሕልፍ ቅብለት አትላንቲክ በህለት ኔቶ ፈግር ክምሰል ሀላ ዲበ ልትሸረሕ እቱ ለሀለ ወክድ፣ ስሉሕ ሐሽም ጣሊባን ዲብ ዐስከርየት ልትነሰር ክምሰል ሀላ መተቅብለት ለአፍህሞ። ለተጠውራት ዐስከርየት ሐቆ ፈጊር ቅዋት ካርጅ፣ ፍንጌ ሕኩመት አፍጋኒስታን ወጣሊባን አርደት ህድግ እግል ትጥፋሕ ለዐለት ሰእየት እግል ተህሌ ክምሰል ኢኮን መሐልሊን ዐስከርየት ለሐብሮ። እሊ ዲብ አፍጋኒስታን ሱዱፍ ለሀላ ናይ ዐስከርየት ወአምን መሻክል፣ እብ ሰበብላ ምን ሰነት 2001 ገብእ ለጸንሐ መትአታይ ዐስከሪ ናይ ቅዋት ካርጅ ላጀረ ክምሰልቱ ልትሀደግ። ርኢስ ሄይቲ ጆቬነል ሞይሴ ሊሊት ምን ክምሰልቶም ለኢተአመረው ሱልሓም ክምሰል ቀትለው ውዛረት ሽኡን ጅዋ ናይለ ዐድ አትአመረት። እበ ዲብ መስከብ ርኢስ ሞይሴ ለገብአ ህጁም እሲቱመ ክምሰል ጀረሐት ለሐብሬ አፍሀመት። አንፋር አምን ዴሽ ሄይቲ ለህጁም ለወደው እግል ልፈርጎ ዐመልያት ወዱ ክምሰል ሀለውመ ተአመረ። እሊ ተጠውራት ሐዲስ መሻክል አምን እጅትማዕየት፣ እቅትሳድ፣ ሐቴ ምን ድወል ቅብለት አሜሪካ ላታ ደውለት እግል ልኬልሙ ክምሰል ቀድር ለሓለት ምን ቅሩብ ለደሉ መሐልሊን ለሐብሮ። ሕኩመት አውስትራልያ ገሽለት ጂል ዴልታ እግል ትክራዕ ዲብ መዲነት ሲድኒ ወድዋራ ለአቅርርቱ ለጸንሐት መንዕ እግል ልትመደድ ቀረረት። ወአሳስ ለቀራር መነዕ ሐረከት ወመሕበራይ መትራያም እስክ ለትመጽእ ዮም 16 ጁላይ እግል ልጽናሕ ቱ። ቅያስ ሐማይም ሐዳይስ ሐቆ ኢነቅሳ፣ ዲብ መዳይን ብዕድ ናይለ ዐድመ እሊ ለመስል ምስዳራት ክምሰል ልትነሰእ ሰብ ሰልጠት ለዐድ ለአትአምሮ። ዲብ አውስትራልያ ዓም ብዝሐ ኮቪድ 19 ለረክበዮም ዝያድ 31 አልፍ እት ገብኦ፣ ናይለ ሞተው ህዬ 910 ባጽሕ ሀለ። አዜ ህዬ አርእስ ለአክባር እብ ድግማን። 36 መዋጥን ኮሮና ቫይረስ ክምሰል ረክበዮም ተአከደ። ዝላም ዲብ መአሰሳት ንዋይ ወሐርስ መደረት አጅሬት። ስካን ሙዴርየት ሐጋት እት በራምጃት ዐማር ክም ከድሞ ለአክዶ። ሩስያ እግል አፍጋኒስታን ሰዳይት ክምሰል ወደ አትአመረት። ርኢስ ሄይቲ ሊሊት እብ ሱልሓም ክምሰል ትቀተለ ለዐድ አከደት። አውስትራልያ ገሽለት ኮቪድ እግል ትክራዕ መንዕ ተአተላሌ። ሓይሳም መተቅብለትና አክባር እብ ዓመት እትለ አትማም ህሌነ። ሓሪት እብ ድግማን እስክ ንመጽአኩም ደሐን ወሰላም።